रे टका तू एठी कौन करू किंतु मु देखिली तू कौन गुटे तो पॉकेट रे पुरैलु कहीं देखिवा अरे देखा देखे बुना नहीं देखा देखा इरे हे टका ए हारडा तू कोठु पाइलु चुप मेंचड़ टका चोरी करी कहू कौन ना एटी पड़ी थिला एटा कौन खेलिबा जिनिस चौटी नहीं सेठी पड़ी थिबा क चोरी करी कहू कौन ना काणी छु अबे तोर एड़े साहस तू मो घरे पसी मो हार चोरी करिबु तते दउछि रह ए देख तो अवस्था में कौन बंद कर अरे मो पु तुमार के दोस्त करिचे ताकू कंदे मारुच हाँ सब जानी गलु आउ पछार न तो पोटा को पछार ए हार से कोठू पाइला नहीं तमे मिछ कहूच मो पु के चोरी करी पारिबो दे चोरी करिबनी ताहले तो पुआ को पछार ता पॉकेट रे हारटा केमिति आसिला भोने सुनिले तो कौन कहूचे हमें गरीब हो पारो किंतु चोरी करवा अभ्यास किसी न बुझी न सुझी निर्दोष पिलाट को मारू थिल काहे हाँ छाड़ी देबी आउ आज तुम मापो को मारी मारी जीवन मारी देबी ए देखो मु तुम अवस्था कौन करूछि अरे ठीक और चल थी काफे में मार चुका है की हाँ छाड़ी देबी ए माँ पमिस की मोहार चोरी करुथिले नहीं बाबू मो पु हार चोरी करे ने एठी पड़ीतिला तेनु से काढीचे सामान्य हार पाई ये छोटो पिला को एमिति भाବରେ मारुछ अरे काहे के कौन कहिला नहीं नहीं तमे कौन कहिला एटा सामान्य हार एटा तमे मते देई न एटा मु बाप घर रु आनी छी ओ मु जानी छी से माने केबे एमिति काम करि परिबिनी एथे टंकार गहना पिंदु जदी ताकू रखिबा जानी न निजे भूल करी अन्य को मार ठकाई की कौन कहिला नहीं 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 कौन कहिला
ମୁଁ ଭୁଲ କରିଛି ଏବେ ମତେ ଦୋଷ ଦେଇ ତା ସପକ୍ଷରେ କଥାବାର୍ତ୍ତା କରୁଛ? ହଁ ତାହେଲେ ମୁଁ ଜାଣିଗଲି। ମତେ ଲାଗୁଛି ଇଏ ବୋଧେ ତମର ରକ୍ଷିତା। ମୁଁ ସବାଳି କଥାବାର୍ତ୍ତା କର କହୁଛି। ଜଗନ এই ଅଲକ୍ଷଣୀ ପାଇଁ ତମେ ମତେ ଥାପଡ଼ ମାରିଲ। ସତ କଥାଟା କହିଦେଲେ ବାଧି ଯାଉଛି। ଆଉ ସତଟା କଣ ମୁଁ ନିଶ୍ଚୟ ଦେଖେଇ ଦେବି। ଆରେ ଯା ଦେଖା। ଆଉ ତମ ମାନଙ୍କ ଲାଗି ମୁଁ ଆଜି ଥାପଡ଼ ମାଡ଼ ଖାଇଛି, ତମକୁ ବି ଦେଖିଦେବି। ହଁ ମୁଁ ତୁମର କି ଦୋଷ କରିଥିଲି ବାବୁ? କାହିଁକି ମୋତେ ଛାଡ଼ି ଦେଇ ଚାଲି ଆସିଲା? କାହିଁକି ମୋତେ ଏତେ ବଡ଼ ଶାସ୍ତି ଦେଲା? କଣ କରିଥାନ୍ତି ମୁଁ? ଏପଟେ ଆସି ଦେଖିଲା ବେଳକୁ ବାପା ମା ପୁଷ୍ପା ସହିତ ମୋର ବାହାଘର ଠିକ କରି ସାରିଥିଲେ। କେତେ ଚେଷ୍ଟା କରିବି ସେମାନେ ମୋ କଥା ଶୁଣିଲେନି। ଏଇଟା ମୋର ଭୁଲ ଥିଲା। କିନ୍ତୁ ତୁ କଣ କଲୁ? ମତେ ଭଲ ପାଇ ତୁ ମୋ ସାନ ଭାଇକୁ ନିଜର କରିପାରିଲୁ କେମିତି? ନାହିଁ ବାବୁ, ନାହିଁ, ତମେ ଭୁଲ କହୁଛ। ମୁଁ ଗର୍ଭବତୀ ହେବାରୁ ଗାଁ ଲୋକ ମୋତେ ତଡ଼ିଦେଲେ। ଆଉ ତୁମକୁ ଖୋଜିବା ବେଳେ ଜୀବନ ବାବୁ ଦେଖା ହେଇ ସେ ମୋତେ ଏ ଘରକୁ ନେଇ ଆସିଲେ। ଆଉ ଘର ଲୋକ ନ ଜାଣିବା ପାଇଁ ସେ ମୋତେ ନିଜ ସ୍ତ୍ରୀ ବୋଲି କହୁଛନ୍ତି। କିନ୍ତୁ ବାବୁ ସେ ମୋତେ ନା ନିଜ ମା ପରି ମାନୁଛନ୍ତି। ମିଛ କଥା। ଆରେ ଏ ଘରେ ଆସି ତୁ 5 ବର୍ଷ ହେଇଗଲା, ମାନେ ସମସ୍ତେ ଜାଣିଛନ୍ତି ଯେ ତୁ ଜୀବନକୁ ବାହା ହେଇଛୁ ବୋଲି। ମାନେ ଏସବୁ କଥା ଜାଣି ଜାଣି କେମିତି ମୁଁ ତୋତେ ସ୍ତ୍ରୀର ଅଧିକାର ଦେବି? ନାହିଁ ବାବୁ, ନାହିଁ, ତୁମେ ସେମିତି କୁହନି। କେତେ ଆଶା ନେଇ ମୁଁ ତୁମ ପାଖକୁ ଆସିଛି। ଆଉ ତୁମେ ଯଦି ମନା କରିଦେବ ତାହେଲେ ମୁଁ ମରିଯିବି। ମୋ ପୁଅଟା ଅନାଥ ହେଇଯିବ ବାପ। ମୁଁ ଚାଲିଗଲେ ଚାଲିଯିବି, କିନ୍ତୁ ମୋ ପୁଅକୁ ନିଜର ପୁଅ ବୋଲି ଗ୍ରହଣ କର। ଏଇଟା ଅସମ୍ଭବ। ତା କେବେ ବି ହେଇପାରିବନି। ତୁ ଜୀବନ ସହିତ 5 ବର୍ଷ ବିତେଇ ସାରିଛୁ, ମାନେ ଜୀବନକୁ କହ ସେ ତ ପୁଅକୁ ବାପାର ପରିଚୟ ଦବ। ମୁଁ ନୁହେଁ, ମୁଁ ଆସୁଛି। ସେ ହେଉଛନ୍ତି ତୋ ବାପା। ତାଙ୍କ ଆଖିରେ ନିଜର ହଣ୍ଡ ପଟଳି ବନ୍ଧା ହେଇଛି, ତେଣୁ ସେ କିଛି ଦେଖି ପାରୁନାହାନ୍ତି। ଆଉ ଯୋଉଦିନ ସେ ଦେଖିବେ ସେଦିନ ନିଶ୍ଚୟ ମୋ ପୁଅ ବୋଲି ଗ୍ରହଣ କରିବେ। ନିଶ୍ଚୟ। ଚାଲ ଯିବା।